କହିଲେ, ବରଗୀତାଲରେ କୀର୍ତ୍ତନ ହେଉ ଅବା ନା ହେଉ, ଫୁଟାନି ମାରବାଟା ନେଇ যাব ମୋର ଅରୁଣ ଦାଦା। ମୁଇଁ କିଛି ନାଇଁ ଜାନଲି ଗୋ। ହଁ। ଯେ ଭଗବାନଙ୍କର ମସ୍ତକରେ, ହଁ, ଦେବତାମାନେ ପ୍ରଥମରେ ଢାଲିଥିଲେ। ବେଶ, ବେଶ। ଏଟା ଭୁଲ। କିନ୍ତୁ ତ୍ରେତୟା ଯୁଗେ, ହଁ, ଜମଦଗ୍ନି କରିଥିଲେ। ଆର୍ ସତ୍ୟ ଯୁଗେ ନାଇଁ ଥାଏ ବୋଲବମ୍, ଖାଲି ତ୍ରେତୟା ଯୁଗେ ହେଲା। ହଁ। ତାରପରେ କଲି ଯୁଗେ ଯାଇ, ଦ୍ୱାପର ଯୁଗଟା ବି ଉଭେଇ ପଲେଇଗଲା। ଲାଜ ଲାଗବାର କଥା ଦାଦା, ତୁମେ 20 ବର୍ଷର କାହାକ ପରେ ହୋ? ଏ ପିଲା। ହଁ। ଆମର ପୁରନ୍ଦର ଦାଦା ଇହାଦେ କାଣା ବଏଲେ ଜାଣିଛୁ? କେନ୍ତା? ଯାହା ତୁରୁ ଚଟନି ଚଟା। ହଁ। ଖୁଦ୍ ଖୁଦା କରି ରାନ୍ଧା ଲେଥା। ହଁ। ହାବଡ଼ି ଦେଖିଲେ କେନ୍ତା ହେତା? ଭେଡ଼ି ସାଙ୍ଗେ କଟି ଥିତା। ହଁ। କେନ୍ତା ହେତା? କେନ୍ତା ହେତା ରେ ଖାଇବୁ ବକା, କେନ୍ତା ହେବା? ଦେଖ। ବନେଇକିରି ଖାଇ ନେଇ ତା ଟୋନ୍ ମୁଡ଼ା ନା ସୁପର। କଥା ପଦେ ପହଲା ଭଲ କରି କହବ ବେଟା। ହଁ। ଇହାଦେ ଆମର ଆଜ୍ଞା ମତେ ଖିଜେଇ ଲାଗୁଥିଲା, ମୁଇଁ ପରେ ଛାନ୍ଦ ବାକ୍ୟ ବଏଲା ଜାଣିଲି ଆଜ୍ଞା। ହଁ, ହଁ, ହଁ। ମତେ ଯେନ୍ ଖିଜେଇ ଲାଗଲୁ, ହେ ଛାନ୍ଦ ଟିକେ ପଡଲା, କାଁ କାଁ ବଜାଲୁ କହେତି? କାଣା କାଣା ହେଇଯିବା, କେତେ ଲୋକେ କହୁଛି। ହଁ ବୋ। ଗଲା ବେଲେ ଗାଡ଼ି। ତମର ହାତ ପୁରା କ୍ଲିୟର ଅଛେ ଆଜ୍ଞା। ହଁ। ଯାହା ତୁରୁ ଚଟନି ଚଟା। ଆଜ୍ଞା ମାନେ ଦେଖୁ, ପ୍ରମାଣ ଦେଇକିରି କହମା। ତୁଇ ଗୋଟେ ଶ୍ଲୋକଟେ ପଢଲୁ ରେ, ଶିବ ବାବାଙ୍କ ଶ୍ଲୋକ ବୋଇଲା। ମୁଣ୍ଡା ମୁଣ୍ଡମ ମୁଜାମାଲମ ଭାରତୀ ଭରେ ଲୋଚନା। ଲୋଚନା। ହୃଷ୍ଟା ହୃଷ୍ଟା ସଂହାରୁତା ବନ୍ଦେହ ହର ନମସ୍ତୁତେ ବୋଇଲା। ଯେ ଲୋଚନା ବୋଇଲେ ତ ସ୍ତ୍ରୀଲିଙ୍ଗ ହେଲା ନ ଫେର୍ ଯେ। ଆମର ଇନ ଆଜ୍ଞା ମାନେ ତ ବହୁତ ଶିକ୍ଷିତ ଆଜ୍ଞା ମାନେ ଅଛନ୍, ପଣ୍ଡିତ ଆଜ୍ଞା ମାନେ ଅଛନ୍। ହଁ। ହୃଷ୍ଟା ହୃଷ୍ଟା ସଂହାରୁତା ବନ୍ଦେହ ମାତୃକା ସଦା। କାଁ ବୋଇଲା? ମୁଣ୍ଡା ମୁଣ୍ଡ ମୁଜାମାଲ ଭାରତୀ ଭରେ ଲୋଚନା। ଭାରତୀ। ଭାରତୀ ବୋଇଲେ କିଏ ବୋ? ଶିବ ବାବା କେ? ହଁ। ବୋଇଲେ ହେମା ମାଲିନୀ ବୋଇଲେ କିଏ? ଶିବ ବାବା କେ? ହଁ। ହଁ ବୋ। ନାଇଁ, କେଟନା କେ ବେଲେ ପାର୍ବତୀ ନା ରେ। ଭଲ କରି କହ, ତୋର ମୁଡ କାମ ଦଉଛି କି ନି ପହଲା କହ। ହଁ, ହଁ। ତତେ ମୁଇଁ ପଚରିଥିଲି, ରାବଣ କୃତ ଶିବ ତାଣ୍ଡବଟେ ବଜାଉ ବୋଲିଛି। ହଁ। ବଜାଲୁ? ନାଇଁ, ଯାହାতুରୁ ଚଟନି ଚଟା, ମୋଟା ଗୋଟା ଗୋଟା। ହଁ, ହଁ, ହଁ। ସେ ଦାଦ୍ ଉଧାର ମାଗୁଥିଲା, ତାର ନା କାଁ ରେ? ଏ ଦଦା ଚଲା ଘାଇବୁ। ଆମର ହେନ ଗୁଟେ ବାଦଲ ବଂଶର ପିଲା ତୁହି ଦାଦ୍ ଉଡ଼ି ଯାଇଛେ। ଆକ୍ସିଡେଣ୍ଟ ହେଇଗଲା ଏବେ। ବିହା ହେବାର ଅଛି ଯେ ତାର ପାନ୍ ଦୁରୁ ଚୁନା ପାୱାର ନା। ସେ ବିଚରା ଗୁଟେ ପୁରନ୍ଦର କେ ଘା କହବ ଦେବା ଘା ଉଧାର ଲାଗବା ତ। ହ୍ୟାଲୋ। ହଁ, ହଁ, ହଁ। ଏ ବିଲି, ଆମର ଭାଇମାନେ ସମ୍ବଲପୁରୀ ବୋଲୁଛନ୍। ହଁ। ସଉକର ମନକେ ରଖମା। ହଁ। ପହଲା ଭଜନଟେ ଦେମା, ତାରପରେ ସମ୍ବଲପୁରୀ ଆଡ଼କେ ଯିମା। ଆଚ୍ଛା, ଆଚ୍ଛା। କାଁ ବୋଲୁଛେ? କାଁ ବୋଲୁଛେ? ଆରେ ନାମକୁ ଭଜିଲେ ଜାଣ, ନାମକୁ ଭଜିଲେ ଜାଣ, ପାଇବୁ ଜ୍ଞାନ। ଭଜୁଥା ମନ, ଭଜୁଥା ମନ, ହରେ କୃଷ୍ଣ ହରେ ରାମ ଜୀବର ଧନ। ଭଜୁଥା ମନ, ଭଜୁଥା ମନ, ହରେ କୃଷ୍ଣ ହରେ ରାମ ଜୀବର ଧନ। ଭଜୁଥା ମନ, ଭଜୁଥା ମନ, ହରେ କୃଷ୍ଣ ହରେ ରାମ ଜୀବର ଧନ। ତମେ ଖାଲି ଗର୍ବର ଲାଗି ବସି ରହୁଛ ଦାଦା। କେତେ ପ୍ରୋଗ୍ରାମ ନାଚୁଥିଲ? ହଁ, ହଁ। ଗର୍ବ ତମକେ ଖାଇଲାନ। ହଁ। ଏ ପିଲା। ହଁ। ଫେର୍ ଶ୍ଲୋକ ମାନେ ଦେମା। ହଁ। ଆମର ଦଦା ତ ନା ବଜାଲେ। ହଁ। ଫେର୍ ଶିବ ତାଣ୍ଡବ ଯେନ୍ ବଜାମା। ହଁ। ରାବଣ କୃତ ଶିବ ତାଣ୍ଡବଟେ ବଜାମା। ହଁ। ଇ ଫେର୍ ଆସିଲେ ମୋର ଦଦା ଘା ବଜେଇ ବଲ। ହଁ। ବାଦଲ ଯେନ୍ ମାଗିଛେ ଟେକା ନେମା ମତେ। ମୁଇଁ କଲେ ନା ବଲବା ହେ। ହଁ, ହଁ, ହଁ। କାଁ ବୋଲୁଛେ? ଆରେ ନାମକୁ ଭଜିଲେ ଜାଣ। ଯେ ଆମର କୀର୍ତ୍ତନ ଘରେ ବେଣ୍ଡ ପାର୍ଟି ଏନ୍ତା ଲାଗୁଛି। ଆରେ ପିଲା। ହଁ। ଆର୍ ଗୁଟେ କମେଣ୍ଟ କଲା ମୋର ଅରୁଣ ଭାଇ। କେନ୍ତା? ଲୋକେ ଶୁଣି ହସିବେ ଭାଇ। ଭାଇ। ଘୁଷୁରୀ କେ କେବେ ହୋଇବ ଗାଈ। ଲୋକେ ଶୁଣି ହସିବେ ଭାଇ। ଯେନ୍ କଥା ଅସମ୍ଭବଟା କେନ୍ତି ସମ୍ଭବ କରି ପାରମା ଆଜ୍ଞା? ନାଇଁ ଭାଇ। ଆଗେ ସାତଟା ବାର ଅଛେ। ହଁ। ତୁଇ ଆର୍ ଗୁଟେ ବାର ବାହାର କରା ତ। ହଁ। ହେଇପାରେ। ନାଇଁ ହେଇପାରେ। ଘୁଷୁରୀ ଗାଁ କେବେ ହେଇ ନାଇଁ ପାରେ ଆଜ୍ଞା। ହଁ। ଗାଁ ହେଲେ କେବେ ଘୁଷୁରୀ ହେଇପାରବା? ନାଇଁ। ଚାଟି କେବେ ହାତୀ ହେଇପାରବା? ନାଇଁ, ନାଇଁ। ହାତୀ କେବେ ଚାଟି ହେବା କେ? ନାଇଁ। ସମସ୍ତଙ୍କର କାମ ଅଲଗା ଅଲଗା। ଅଲଗା। ଚାଟି ଯେନ୍ କାମ କରବା, ହାତୀ କରି ନାଇଁ ପାରେ ଆଜ୍ଞା। ହଁ। ଚାଟି ଯେନ୍ ଦୁଇକେ ଢୁକବା, ହାତୀକେ କାଁ ଢୁକାବ ତ ଢୁକବା କାଏଁ? ହଁ। କାହାକେ ସାନ ବୋଲି ଭାବବାରଟା ସବୁଠୁ ଭୁଲ। କାଁ କରି ଜାଣିଛୁ? ନିଜର ଜୀବନକେ ସବୁବେଳେ ଛୋଟ ବୋଲିକି ଭାବ। ହଁ। ଜଗତ ଗୁରୁ ରୂପେ ଦେଖ, ନିଜକୁ ଶିଷ୍ୟ ରୂପେ ରଖ। ରଖ। ଯେ ଲୋକ ମନରେ ପୋଷେ ଗୁରୁ ଗୌରବ, ହଁ, ସେ ଗୌରବେ ଜ୍ଞାନ ତାର ହୋଇ ଖରବ। ନିଜକୁ ଯେ ନିରନ୍ତରେ ଶିଷ୍ୟ ରୂପେ ଗଣେ, ଗଣେ। ନିଶ୍ଚୟ ସେ ଯୋଗ୍ୟତମ ଗୁରୁ ମଧ୍ୟେ ଜଣେ। ଜଣେ। ଅରୁଣ କାଁ ବୋଲଛେ, ତୁଇ ହେତ୍କି ଦୁନିଆରେ କାହାକେ ନୁହେଁସେ। ତମେ ଗୁରୁ ଶିଷ୍ୟର କଥା କହବ ଯେ, ହଁ, ହଁ। ହେ ମୋର ଭକୁଆ ଦାଦାକେ ହେତ୍କି ଜ୍ଞାନ କେନେ ଅଛି? ହଁ। ଇ ତାର ଗୁରୁକେ ପରେ ହବ ବୋଝା ନାଇଁ ଯେ ବୋଲସି, ତାର ଗୁରୁକେ ତୁଇ ଯଦି ବୋଲସି, କେନ୍ ପ୍ରକାର ଶିଷ୍ୟ ଯେଟା ଭାବ ଆଜ୍ଞା। ହଁ। ତୁଇ ରେ ଜହ ପରି ଜାନୁ ନା ବୋଲଛୁ କେଁ? ହଁ। ଯଦି ନରେନ୍ଦ୍ର ଟି ଭଲ ଥିଲା ତ ଏଇଠି ତୁ। ଏଇଠି ତୁ, ତୁଇ ଖୁଜା ଦିଆ ଭଲା ରେ ବବା। ତୁଇ ସବୁ ପାର୍ଟିର ଖୁଜା ଦିଆ ବା। ବାବା। ଏ ପିଲେ, ଆରେ ସତ୍ୟ ଯୁଗେ ହେଲେ ତ ତ୍ରେତାରେ କବି। ମତେ ବଏଲା ତୁଇ ହେତ୍କି ଦରିଆର ଗାହକ ନୁହେଁସେ। ଏ, ହବ ତୁଇ କେନ୍ ଦରିଆର ଗାହକ ଯେ ମୋର୍ ଦାଦା ଆଜ୍ଞା ମାନେ ନୁହେଁ ଜାନ? ହଁ। ପହଲା ପିରିୟଡନୁ ଗୁଟେ ପ୍ରଶ୍ନ ଦେଲି ଯେ, ହଁ। ସେତି ହୁକୁ କୁକୁ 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 ଟେଙ୍ଗେ, ଟେଙ୍ଗେ ରେ ଟେଙ୍ଗେ, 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 ଟେଙ୍ଗେ। ଖାଲି ଟେଙ୍ଗେ ଟେଙ୍ଗେ ବୋଲି ବୋଲି ତୋର ଦିନ ପଲେଇ ଗଲା। ଏ ମିଥୁନ। ହଁ। ତାମାନେ ଗୌରଚନ୍ଦ୍ର ଭଗବାନ ଗୁଟେ ଗୀତ ଗାଲା। ହଁ, ହଁ, ହଁ। ଆମେ କୃଷ୍ଣଙ୍କର ବାଲ୍ୟ ଲୀଳାରୁ ଗୁଟେ ଗାମା। ହଁ, ହଁ। କାର୍ ଷ୍ଟୋରି କେନ୍ତା ଅଛେ, କାର୍ ଲେଖା କେନ୍ତା ଅଛେ, ଆମର ଆଜ୍ଞା ମାନେ ବିଚାର କରବେ। ହଁ, ହଁ। ଆମେ ଖାଲି ସମ୍ବଲପୁରୀ ଯେନ୍ ଯୋଉ ଏଇ ଭିତରେ ଖାଲି ସବୁ ପୁରାଣ ମାନେ ପିଇ ଦେଇଛି। ହଁ। କାଣା ଜାଣିଛୁ ତୋତେ, କାଣା ମୁଇଁ ନା ଚିହ୍ନି କାଁ ବୋଲତେ କେନ୍ତା କି ଆସୁ ଆର୍ କାଣା କହେସୁ କି? ହଁ। ତୋର ସାଙ୍ଗେ ମୋର ବହୁତ ଦିନର ବାଦ। ବାଦ। ତୋତେ ତୋର ଗୁରୁକେ ପୁରନ୍ଦର ମୁଇଁ ଫେର୍ ନା ଚିହ୍ନି ବାବୁ ବାହା। ହଁ। ତମେ କାଣା କାଣା ଜାଣିଛ କି? ହଁ। କାଣା ହେସ ରେ? ଠିକ କଥା ଆଜ୍ଞା। କୀର୍ତ୍ତନ ଥି ସବୁ ଥିବାର କଥା। ହଁ। ଉଦଣ୍ଡ ବି ଥିବାର କଥା। ହଁ। ତୋର ବି ଥିବାର କଥା। ବେଶ, ବେଶ। ରଙ୍ଗୀନ ବି ଥିବାର କଥା। ହଁ। ବାହାକିଆ ବି ଥିବାର କଥା। ହଁ। ଅର୍କେଷ୍ଟ୍ରା ବାଗିର ବି ଲାଗୁଥିବାର କଥା। ହଁ। ଆର୍ ଅପେରା ବାଗିର କାନ୍ଦି ବି ପକଉଥିବାର କଥା। ଏ ପିଲା ମିଥୁନ। ହଁ। ସଂକୀର୍ତ୍ତନ ଶୁଭାରମ୍ଭେ ମଙ୍ଗଳାଚରଣ, ବାକ୍ୟ ଦେବୀ ସରସ୍ୱତୀ କରେ ନିମନ୍ତ୍ରଣ, ଦୁର୍ଗା ଦେବୀ କରିବେ ମୋ ଦୁର୍ଗତି ହରଣ। ହେଟାକେ ତ ଗାଉଛୁ ପହଲା ପିରିୟଡ ବା ଠକୁଛୁ ଲୋକକୁ। ପ୍ରଥମେ ବନ୍ଦନା କରେ ମଙ୍ଗଳାଚରଣ। ଦୁର୍ଗା ଦେବୀ କରିବେ ମୋ ଦୁର୍ଗତି ହରଣକୁ। ହେଟା ପହଲା ଗାଉଥିଲୁ ବାବା ଦଣ୍ଡ, ତୁଇ କାଣା ପାଠ ପଢଉଛୁ ମୋର୍? ହଁ, ହଁ, ହଁ। ଏ ବିଲେ, ଦେମା ଗୀତେ, ହଁ। ସେଇ କୃଷ୍ଣଙ୍କର ବାଲ୍ୟ ଲୀଳାକେ। ହଁ। ଏଟା ଟିକେ ବାକିଆ ଗାଁରେ ଦେମା। ହଁ। କିନ୍ତୁ ତୋତେ ଡୋଣ ବାଗିର ଲାଗୁଥିବା ତେ। ହଁ। କାଁ ବୋଲିଛେ? ଆସେ। ହଁ। ସଖା ସଙ୍ଗେ ଗୋପ ଦାଣ୍ଡେ ଖେଲି ଧୁଲି ଖେଳ। ଖାଇଦେ, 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 ଖାଇଦେ। କହସୁତ ସଙ୍ଗେ ପ୍ରଭୁ ଆରମ୍ଭିଲେ ଗୋଳ ଯେ ନାରାୟଣ ହେ ନାରାୟଣ। ଧୂଲି ଘର କଲା ସେହୁ ଭଗ୍ନ ଯେ, ଧୂଲି ଘର କଲା ସେହୁ ଭଗ୍ନ ଯେ, ନାରାୟଣ ହେ ନାରାୟଣ। ଧୂଲି ଘର କଲା ସେହୁ ଭଗ୍ନ ଯେ, ଧୂଲି ଘର କଲା ସେହୁ ଭଗ୍ନ ଯେ, ନାରାୟଣ ହେ। କାଁ ବୋଲୁଛେ? ସଖା ସଙ୍ଗେ ଗୋପ ଦାଣ୍ଡେ ଖେଲି ଧୂଲି ଖେଳ। ସଙ୍ଗେ ପ୍ରଭୁ ଗୋପ ଦାଣ୍ଡରେ ଯେତେବେଲେ ଧୂଲି ଖେଲ ଖେଲୁଛନ୍, ଅନ୍ଧର ପୁଅର ବାଲି ଘରକେ ଭାଙ୍ଗି ଦେଇଛନ୍। ହଁ। ତାରପରେ ଅନ୍ଧର ପୁଅ କରିଛେ କାଣା? କାଣା? କାନ୍ଦି କାନ୍ଦି ଅନ୍ଧ ସୁତ ଘରକୁ ଅଇଲା। ପିତାର ଆଗରେ ତାର ଯାଇ ନ କହିଲା ଯେ ଦେଖ ତାତ ହେ, ଦେଖ ତାତ। ମାରିଅଛି ନନ୍ଦ ରାଜା ସୁତ ଯେ, ମାରିଅଛି ନନ୍ଦ ରାଜା ସୁତ ଯେ, ଦେଖ ତାତ ହେ, ଦେଖ ତାତ। ମାରିଅଛି ନନ୍ଦ ରାଜା, ମାରିଅଛି ନନ୍ଦ ରାଜା। ଅନ୍ଧର ପୁଅ କାନ୍ଦି କାନ୍ଦି ଘରକେ ପଲେଇ ଯାଇଛେ। ତାର ବାପାକେ ଦେଖାଉଛେ, ହେ ମୋର ବାପା, ଦେଖ ମତେ ନନ୍ଦର ପୁଅ ମାରିଛେ। ଇନୁ ଅନ୍ଧ କହୁଛେ କାଣା? ଏ ବିଲେ, ଅନ୍ଧ ବୋଲେ ଆରେ ମୋର ରଙ୍କୁଣୀ ରତନ। କେଣେ ଅଛି ନନ୍ଦ ସୁତ ଭେଟାଅ ମୋହନ ଯେ, ପୁରତନ ରେ, ପୁରତନ। ଧରି ଧୀରେ ଧୀରେ ଯାଏ ଅନ୍ଧ ଯେ, ଧରି ଧୀରେ ଧୀରେ ଯାଏ ଅନ୍ଧ ଯେ, ପୁରତନ ରେ, ପୁରତନ। ଧରି ଧୀରେ ଧୀରେ ଯାଏ, ଧୀରେ ଯାଏ ଅନ୍ଧ ଯେ, ପୁରତନ ରେ। ଅନ୍ଧ ତାର ପୁତ୍ର ସ୍କନ୍ଦକେ ଧରିଛେ। ହଁ। ଅନ୍ଧ ତାର ପୁତ୍ରର ହାତକେ ଧରିଛେ ଆର୍ ଧୀରେ ଧୀରେ ଯାଉଛେ। ହଁ। ଆର୍ କରିଛେ କାଣା? ଗୋବିନ୍ଦ ପାଖରେ ଅନ୍ଧ ପ୍ରବେଶ ହୋଇଲା। କୋପ ଭର ହୋଇ ତେହୁଁ ବଚନ ବାଚିଲା ଯେ, ନନ୍ଦ ଜାତ ରେ, ନନ୍ଦ ଜାତ। ଗୋପପୁରେ ହେଲୁ ବଡ଼ ଦୁଷ୍ଟ ଯେ, ଗୋପପୁରେ ହେଲୁ ବଡ଼ ଦୁଷ୍ଟ ଯେ, ନନ୍ଦ ଜାତ ରେ, ନନ୍ଦ ଜାତ। ଗୋପପୁରେ ହେଲୁ ବଡ଼ ତାରପରେ ଭଗବାନ କହୁଛନ୍ କାଣା? ଏ ପିଲେ, ପିଲେ ଓ, ଗୋବିନ୍ଦ ବୋଲନ୍ତି ଆରେ ଅନ୍ଧ ଦେଖ ଦେଖ, ତୋକୁ ମୋର ମାରିଅଛି ଏ ଚିହ୍ନ ପ୍ରତ୍ୟକ୍ଷ ଯେ, ଅନ୍ଧ ଦେଖ ରେ, ଅନ୍ଧ ଦେଖ। ତୋକୁ ମୋର ମାରିଅଛି ଏ ଚିହ୍ନ ପ୍ରତ୍ୟକ୍ଷ ଯେ, ଅନ୍ଧ ଦେଖ ରେ। ଦେଖ ଦେଖ ବୋଲନ୍ତି ଯେ ଜଗତ ଜୀବନ। ତକ୍ଷଣେ ଦେଖିଲା ଅନ୍ଧ ଫିଟିଲା ନୟନ ଯେ, ଦୟାମୟ ହେ ଦୟାମୟ। ଶ୍ରୀଚରଣେ ଦିଅ ତୁମ୍ଭ ଠାବ ହେ, ଶ୍ରୀଚରଣେ ଦିଅ ତୁମ୍ଭ ଠାବ ହେ, ଦୟାମୟ ହେ ଦୟାମୟ। ଶ୍ରୀଚରଣେ ଦିଅ। ଆଜ୍ଞା, ଭଗବାନଙ୍କର ଦୟା ହେଇଛେ, ଅନ୍ଧର ଚକ୍ଷୁ ଖୋଲି ଯାଇଛେ, ଅନ୍ଧର ଆଁଖଟା ଯେତେବେଲେ ଦିଶି ଯାଇଛେ, ଯାଇଛେ। ଭଗବାନଙ୍କର ପାଦ ତଲେ ପଡି ଯାଇଛେ। ହଁ, ହଁ। ଆଜି ଭଗବାନଙ୍କର ଦୟା ମୋର ଉପରେ ହେଲା। ହଁ, ହଁ। ଅତି ସୁନ୍ଦର କଥା ଭାବିଲେ। ହଁ। କୃଷ୍ଣଙ୍କର ବାଲ୍ୟ ଲୀଳାର କଥା ଏଇଟା। ହଁ। ତୋତେ ରାଗ ନାଇଁ ହେବା। ହଁ। ଆମର ହରିହର ଭାଇ ପୁରା ପୁରିଆ ଖେଳେ ସେ ମିଶି ହେଇକି କହୁছে। ପୁରନ୍ଦର ସିଆଡ଼େ ଫେର ଅଧା ଲୋକ ଲାତ ମାରିନେଲା। ହଁ। ତାର ବକର ଯେନ୍ତା ବତାବା। ଆସୁ ସମୟ। ହଁ। ଓ। ମୁଇଁ ଟିକେ ହେନ୍ତା ବସିବୁ। ଆମର ଦଦା ବୁଢ଼ା ବସିଯିବୁ। ହଁ। ଆମ ହେତି ହାତ କିଲୋ ଦେଖଉଛୁ ମତେ ତୁଇ। ହଁ। ଯାହା ତୁର ଚଟନି ଚଟା। ବାଦରେ ବୋଲୁଛୁ ହେଟା। କାଁ ବୋଲ, ଯାହା ତୁର ଚଟନି ଚଟା, ଅଦା ଲେସୁନ। ପାତାଳ ଘଣ୍ଟା। ଯାହା ତୁର ଚଟନି ଚଟା। ଅଦା ଲେସୁନ ପାତାଳ ଘଣ୍ଟା। ବୋଲୁଛେ କି ନି? ହଥୋ। କିଏ ତୋର ବାଦ୍ୟ ଲେଖ୍ସି ବୋ? ଏ ପିଲେ! ଶ୍ଲୋକ ଆସୁଛେ। ହଁ। କେନ୍ତା ଅଛେ? ହଁ, ଅଛେ। ଟନ୍ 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 ତାର ଘଣ୍ଟି ପ୍ରଘଣ୍ଟର ରୋ ତାର ଟୋ। ରୋଟୋ। ଟନ୍ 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 ତାର ଘଣ୍ଟି ପ୍ରଘଣ୍ଟର ରୋ ତାର ଟୋ। ରୋଟୋ। ଟନ୍ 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 ଟଙ୍ଗିଡ଼ାରେ ଟୋଟୋ ବିଟ୍ରୋଡ଼ ବିଟ୍ରୋଡ଼ ବାଟ୍ରେ। ବାଟ୍ରେ। ଶୁଣୁଛୁ ତାର ଉଚ୍ଚାରଣ ମାନେ? ହଁ। ଭାରତୀ ଭରେ ଲେଖିନା ହେଲେ ଠେକା ମୁକା। ହଥୁ। ଆର୍ ସେ ମୋର ଗାହକ ଦାଦାଜୀ ପୁରା କାହାର କପି ନା କରେ। ଏ ପିଲେ। ଟନ୍ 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 ତାର ଘଣ୍ଟି ପ୍ରଘଣ୍ଟର ତାର ଟୋ। ରଟୋ। ଟନ୍ ଟନ୍ ଟଙ୍ଗିଡ଼ାରେ ଟୋଟୋ ବିଟ୍ରୋଡ଼ ବିଟ୍ରୋଡ଼ ବାଟ୍ରେ। ବାଟ୍ରେ। ରତରୁଡ଼ା ରତରୁଡ଼ା ହେଡ଼ମ୍ବୁଡ଼ାରେ। ସ୍ମରାମି। ହେଡ଼ମ୍ବୁଡ଼ାରେ ସ୍ମରାମି। ହେଡ଼ମ୍ବୁଡ଼ାରେ। ସ୍ମରାମି। ଈଶ୍ୱର ବୋଇଲେ କି ଚିହ୍ନିଛୁ? ପହଲା ମୁରାର ବାଜୁଛେ ଇଟା। ହଁ। ଯଦି ଜାନିଛୁ, ଦୁଇ ନମ୍ବର ମୁରାର ବାଜୁ ଭଗବାନ ଶଙ୍କରଙ୍କ ନାଁ ଲାଗିଥିବା। ହଁ। ଆର୍ ଦୁଇ ପଦ କହୁଛେ, ହଁ। ଆଦ୍ୟ ପ୍ରାନ୍ତ ଏକା ହଉଥିବା। ହଁ। ମହାଦେବ ମୋର କରୁ ହେଉ ଏତେ ହୁକୁମ। ହୁକୁମ। ମହାଦେବ ମତେ ହଉ ହୁକୁମ। ହୁକୁମ। ମୋର ଆରମ୍ଭ, ମୋର ଶେଷ। ହଁ। ମହାଦେବ ମତେ ହଉ ହୁକୁମ। ହୁକୁମ। ଏ ମସ୍ତକରେ ଶୋଭା ପାଏ ତବ ସମ। ସମ। ଆଦ୍ୟ ଏବଂ ପ୍ରାନ୍ତ ଅକ୍ଷର ସମାନ ସମାନ ପଡୁଛେ ଆଜ୍ଞା। ହଁ। ଗୁଟେ ପଦ କହେବୁ, ହଁ। ଭଗବାନ ଶିବକେ ଲାଗିଥିବା, ହଁ। ଆଦ୍ୟ ପ୍ରାନ୍ତ ଅକ୍ଷର ସମାନ ଥିବା। ହଁ। କେନ୍ତା ଅଛେ? କେନ୍ତା ଅଛେ? ଟୁନ୍ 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 ତାର ଘଣ୍ଟି ପ୍ରଘଣ୍ଟର ତାର ଟୋ। ଟୋ। ସିଂହ ସିଂହ ସେନେ ଲଢ଼ଲା ଭଳିଆ ଲାଗଲା। କୁଲିଆ ହକରା ଭାଇ ଡରବୁ ହେତିକି। ଦେବା, ଦେବା। ତାର ଘଣ୍ଟି ବୋଲବା। ଘଣ୍ଟି। ଶ୍ଲୋକ ନା ବଜାଲେ ବୋଲେ ଚଲତା। ମୋର ଦଦା କଥାଟେ ପଚରେଇଥିଲେ। ଓ, ଚଟନି ନେ ଦେମି ରେ। ହଁ, ଆସ। କେତେଟା ବାଦ୍ୟ ଜାନିକି ଉପେଟ କରୁଛି ବଜାବୁତି। ହଁ। ଏ ପିଲେ। ଓ। କେନ୍ତା ଦେମା? ହଁ। ଶିବ ବାବାଙ୍କର ଗୁଟେ ଚଟନି ଦେମା। ହଁ। କେନ୍ତା ଅଛେ? କେନ୍ତା ଅଛେ? ଅଲଗା ଭାଷାରେ ଲେଖା ହେଇଛି। ହଁ, ହଁ, ହଁ। ଭାଙ୍କଟୋ, ଭାଙ୍କଟୋ। ମାର୍କଟୋ ଚାନ୍ଦା। ଭାଙ୍କଟୋ, ଭାଙ୍କଟୋ। ମାର୍କଟୋ ଚାନ୍ଦା। ଚିଲମ୍ବ ବିଲମ୍ବ। ଦୁର୍ଘଟା ଖାନା। ଚିଲମ୍ବ ବିଲମ୍ବ। ଦୁର୍ଘଟା ଖାନା। ଯେନ୍ତି ଦେଖିଲା। ସଟ୍, ସଟ୍। ଯେନ୍ତି ଦେଖିଲା। ସଟ୍, ସଟ୍। ଯେନ୍ତି ଦେଖିଲା। ସଟ୍, ସଟ୍। ଘିଚି କରି ଦେ ଛାଡ଼ି ନେ। ଫାଷ୍ଟ, ଫାଷ୍ଟ। କାଣା ବୁଝିଲୁ? ନାଇଁ। ଭାଙ୍କଟୋ, ଭାଙ୍କଟୋ। ମାର୍କଟୋ ଚାନ୍ଦା। ଧାନ ଗଞ୍ଜେଇକେ ପହଲା ଘୁଟା ଯିବା। ରେଗଡ଼ ବାବୁ, ତାରପରେ ଗଞ୍ଜେଇକେ କେନ ଭରବୁ? ହଁ। ଚିଲମ ଦି। ଯେନ ଚିଲମ ସେନ ବିଲମ୍ବ। ବିଲମ୍ବ। ହଁ। ଚିଲମ୍ବ ବିଲମ୍ବ। ଦୁର୍ଘଟା ଖାନା। ଚାର ଲୋକ ବସି ନେବୁ। ହଁ। ଯେନ୍ତି ଦେଖିଲା। ସର୍, ସର୍। ଘିଚି କରି ଦେ ଛାଡ଼ି ନେ। ଫସ୍, ଫସ୍। ସୁଟା ମାରିନି ଫୁଲ ବୋଲେ ଛାଡ଼ି ନେ। ଫେର୍ ନୂଆ ନୂଆ ଚଟନି, ନୂଆ ନୂଆଟା ବଜା। ହଁ। ଖୁଦା କରି ଆର୍ କିଛି ନା ପାରି, ଖୁଦା କଥା ରାନ୍ଧୁଛୁ। 15-15 ଦେଲେ ବୋଲେ ହେତେ ପୁଷାବା, ହାଡ଼େ ସୁଜି ହେଇ। ଭାଙ୍କଟୋ, ଭାଙ୍କଟୋ। ମାର୍କଟୋ ଚାନ୍ଦା। ମାର୍କଟୋ ଚାନ୍ଦା। ମୋର ଦଦା ପ୍ରଶ୍ନଟେ ପଚରେଇଛନ୍ କେନ୍ଟା? କେନ୍ଟା? ପାଦ ପାଣି ନାହିଁ, ତାକୁ ଧରିବ କିଏ? କିଏ? ବନ୍ଦ ଯା ପାଦ ପଦ୍ମକୁ। ହଁ। ଯେ କହେଲେ ଭୀମ ଭୋଇ, ହଁ, ହଁ। ଭଗବାନଙ୍କର ପାଦ ନାଇନ ବୋଇଲେ। ପାଦ ନାଇନ। ଫେର ପାଦ ଅଛେ ବୋଲଛନ୍। ହଁ। ଦୁଇଥିରୁ କେନ୍ଟା ଭୁଲ, କେନ୍ଟା ପାସ୍ ବୋଲଛନ୍। ଦୁଇଟା ରାଇଟ। ଦୁଇଟା ରାଇଟ ଆଏ ହୋ ଦଦା। ହଁ, ହଁ, ହଁ। ଶୂନ୍ୟ ବ୍ରହ୍ମ ବି ସେଇ, ହଁ। ଆଉ ନିରାକାର ବି ସେହି। ହଁ। ଆଉ ସେଇ ଗୋଲୋକ ବିହାରୀ ବିଷ୍ଣୁ ବି ସେହି। ହଁ। ଦୁଇଟା ରାଇଟ ଆଏ। ଆମର ଘରଟା ହଉଛେ ଗୁଟେ ମନ୍ଦିର ବାଲା। ହଁ। ମନ୍ଦିର ତ କେନ୍ ସ୍ୱର୍ଗୁ ନା ପଡି। ହଁ। ଏ ମନ୍ଦିର ସିନା ସେ ମନ୍ଦିର ଗଢ଼େ ବାଲା। ହଁ। ହଁ। ଯେ ପ୍ରକୃତିରେ ଭକ୍ତ, ହଁ। ତାହାକେ ମନ୍ଦିରକେ ଯିବାର୍‌କେ ନା ପଡେ। ନାଇଁ ପଡେ। ଭଗବାନ ତାର ପାଖକେ ପଲେଇ ଆସନ୍ ବାବୁ। ଆସନ୍। ଯେନ୍ତା ଦିନେ ବଳରାମ ଦାସ, ହଁ। ଗୁଟେ ବେଶ୍ୟାର ପାଖେ ଅଛେ। ହଁ। ପ୍ରଭୁଙ୍କର ରଥ ଟଣା ଚାଲିଛେ। ଚାଲିଛେ। ଯେତେବେଳେ ଶଙ୍ଖ ଧ୍ୱନି ହେଲା, ହଁ। ବଳରାମ ଦାସର କର୍ଣ୍ଣଗୋଚର ଯେତେବେଳେ ହେଲା, ହଁ। ସେ ନିଜର ଜୀବନକେ ଧିକ୍କାର କଲା। ହଁ। ରଥକେ ଯେତେବେଳେ ଭଗବାନଙ୍କର ପାଖକେ ଯାଉଛେ, ଯାଉଛେ। ପଣ୍ଡାମାନେ ତାହାକେ ମାର ମାରଲେ। ହଁ। କାନ୍ଦି କାନ୍ଦି ବଳରାମ ଦାସ ବାଙ୍କି ମହାରାଜ ପଳେଇଗଲା। ହଁ। ଭଗବାନକେ ଗାଲି କରୁଛେ। ହଁ। ଆହେ ଅଖିଳ ମହାବାହୁ। ବାହୁ। ତୋ ପରି ପ୍ରଭୁ ଥାଉ ଥାଉ। ଥାଉ। ଦଣ୍ଡ ଯେ ଦେଲୁ ପର ହସ୍ତେ। ହସ୍ତେ। ଏଥିରେ ଯଶ ହେଲା କେତେ? କେତେ? ଯଦି ପ୍ରକୃତିରେ ମୁଇଁ ତୋର ଭକ୍ତ ହେଇଥିମି ପ୍ରଭୁ, ହଁ। ମୋର୍ ଲାଗି ତୋର ରଥ ଅଟକି ଯିବା ବେଲା। ଅଟକି ଯିବା। ସତ୍ୟ ସତ୍। ହଁ। ରଥ ଅଟକି ଗଲା ବାବୁ। ହଁ। ପ୍ରତାପରୁଦ୍ରକେ ସ୍ୱପ୍ନାଦେଶ ଦେଲେ ଭଗବାନ। ହଁ, ହଁ। ବଳରାମ ଦାସ ବାଙ୍କି ମୁହାଣରେ ଅଛେ। ହଁ। ପହଲା ତାହାକେ ଆନବୁ ଯା। ଆନବୁ ଯା। ତାର ଶରଣ ପଶବୁ, ତାରପରେ ତୋର ରଥ ଗଡ଼ବା ବୋଇଲେ। ହଁ। ତ ଭଗବାନକେ, ହଁ। ଆମେ ଯଦି ଶରଣାପନ୍ନ ହେଇନେମା, ହଁ। ସବୁ ଦୁଃଖର ଭାର ସେ ଆମର ଉଠାବେ ବାବୁ। ହଁ, ହଁ। ଆମକୁ ନିଜେ କିଛି କରବାର୍‌କେ ନା ପଡ଼େ। ନାଇଁ ପଡ଼େ। ହଁ, ହଁ। ଏ ପିଲେ, ସମ୍ବଲପୁରୀଟେ ଦେମା। ହଁ। ତାର ମ୍ୟୁଜିକ ଟିକେ ଆସୁ। କାଁ ବୋଲୁଛି? ଘୁମରା ଧରି ଆସବା। ନୂଆଟା ଶୁଣ ଦାଦା। ଏ ଆମେ କଳାହାଣ୍ଡିଆ ଭେଡ଼ିଆମାନେ। ଯେନ୍ କଳାହାଣ୍ଡିଆ କଟପ୍ପା ଅଛେ ରେ ଫେର୍ ହେତି। ଆହା ହା ହା ହା। ଆସ ମ୍ୟୁଜିକ। ଏ ପିଲେ। ପିଲେ ବୋ। ରେଡି? ଆସ ମ୍ୟୁଜିକ। ଆରେ ଗଲା, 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 ଇଜ୍ଜତ ଗଲା, ପାଇବୁ ତୁଇ ଶାସ୍ତି ରେ ମୂଢ଼ମତି, ବଡ଼େ ଅଧମ ସୁର ଜାତି। ହସି ନେଲା ରେ। ହସି ନେଲେ ତ ଖୁସ ହେଇଯିବି। ऐसे मत हंस पगली, प्यार हो जाएगा। ଏ ବୋଲେ, ଆରେ ଗଲା, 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 ଇଜ୍ଜତ ଗଲା, ପାଇବୁ ତୁଇ ଶାସ୍ତି। ଆମକୁ ଯେବେ ଦେଖିବ ଥିମୁ ପୁରା ଅସଲି। ହଁ କହେଲେ ସୁଜେଇ ନେମୁ ଆମେ ଲଗନ ପାତି, ପାତି, ପାତି। ଆରେ ମୂଢ଼ ପାମର ତୁଇ ହେଲୁ ଅଜ୍ଞାନ, ଆରେ ମୂଢ଼ ପାମର। କାଁ ବୋଲୁଛେ? ଏ ତମେ ନିର୍ବୁଦ୍ଧିଆ ଅସୁରମାନେ। ଏ ତମେ ନିର୍ବୁଦ୍ଧିଆ ଅସୁରମାନେ। ମାଷ୍ଟର ମାନେ ବୋଲୁଛେ ହନୁମାନ। ଆରେ କାଁ ବୋଲୁଛେ? ଯିବୁ ରେ ଯିବୁ, ଯମ ଭୁବନ ତୁଇ ଯିବୁ ରେ, ଇଟା ମନେ ରଖିଥା, ଯିବୁ ରେ। ହଜାଲୁ ବୁଦ୍ଧି ବୁଡ଼ାଲୁ ସବୁ ଜାନି ଜାନି ରେ, ତୁଇ ଚୁରାଲୁ ସୀତା। ତମେ ନିର୍ବୁଦ୍ଧିଆ ଅସୁରମାନେ। ଏ ତମେ।